ิโรย์อพยพได้สิล่ะมาตลาดได้เรื่อยสิล่ะสิได้สโลสิวันวันไปรอโน้ตไปจ้าเมื่อกูมาลูกยี่ก้าคนเซจอบไปสิได้เลยที่ทำงานยามยามเลยตลาดลูกยาววันวันไปรอมาโน้ตไปจ้าเมื่อเช้าแต่สโลสิยูโซดะมาเบียวเทมาเบียวเคมาปอนอดีเน่ยี่มากันในไปรอมาอเมพีได้ลาไปรอลูกไปมาพี่เดียวได้จำลูกเอ็มซีตาวูมาชิวทาราไปพี่ป่าเลยยูโซเอ็มซีเอ็นเมกูไม่สบายไปมาไลฟ์สดเดมาจีชุนีจ้าเลยตายตายยี่กูมันมามีอารมณ์ไหมเมงลานได้เลยคิดเลยว่าเช่นยี่มาเอ็นเมก้ารอซันซันโมลูขอบาเลยเช่นแต่สโลสิยี่มาเมเมเนาะลาไปรอมาพี่ไปเมจีอามาจะโชว์เลยเอ็นเมก้ายอไปลูกขอราเลยสระกูไลฟ์สดเดมาจีนี่ได้ดูไม่สบายไปมาเช่นโอเคบ่าวเนาะอารมณ์เมงลานี่เลยกินเลยบ่าวเนาะจะมาเอ็นเมก้ารอดามันนี่ลายพี่เลยเช่นโอเคว่าเนาะมานีลาเอลูกขอเลยแต่สรุปชีดีเดี๋ยวมาไม่สรุปเลยเอเยงออกมาเอเยจีเนี่ยอับปางกันนาดีกูลาไปรอมาเมเปมาพี่เดี๋ยวบาเลสรุปชีสั้นสั้นสมองสีวายมาเวลาเนี่ยจูดายตีชินเนี่ยเมกุนี่กูดีเนี่ยมาอดีตก็ทำไปรอเมเปมาพี่เดี๋ยวอาตัวจำมุลูดีเดี๋ยวมาชินี่จ้าเนี่ยอพยพได้เลยอาลงอาลงเนาะกูยังพยพดีเดี๋ยวมาลูดิดิชิเมะฮัลล่าลูฮาวเนชิเมะแล้วเราเดี๋ยวข้ามาอักเขยดิบยัตนาดิชินี่เดี๋ยวดีไลฟ์เจ้ากูกูบังบุยันตัวไต่ต้นหัวจอไปจ้าเมชิน่าแท้โกเนี่ยตัวเนาะลาไปรอมาเลลานี่จ้าเลยลุติเลดี้กูเลยดีไลฟ์เจมาปูบ่าวอ๋อโนโซไปจ้าเมชิบ้าเจ้าเลยสุดอ๋อดีเนี่ยมาลุติเดออมยาส่งตีชินเดอเมกุงกูดีเบน้ามาชินเดออมาชชอลีกูเมเปมาพี่เดออตัวจำลูกดีมาลีกาลาไปรอพี่เปมาพี่เดอแต่ส่วนใหญ่โกเนี่ยพูดได้เนาะดีลูกเมกุงเนี่ยดิลิซีวายมาเล่าเดี๋ยวข้ามาเบลูดีจงด้วยยามาเลยสุดอ๋อเมเปมาพี่เดออตัวจำลูกตลาดลอยาเนี่ยเนี่ยเลยโน้ตจะไปลอยามล่ะเช่นเนี่ยเนี่ยเลยโน้ตจะไปลอยาได้ดูดิอัตเตสติกาเลยไปลอยไปจ้าเมย์ไปดูดิโน้ตจะเลยเอ็มซีกันเลยไลฟ์สดเหรอมาจีนี่เด้อเนาะจีนี่ละพี่เด็กจะจำรู้ไปดูดิกันเนี่ยโน้ตจะนี่ละเลยสระกูอัตเตสติกาเลยเนี่ยตัวเตติกาเมย์เช่นเนาะโอเคปะแต่สรุปเอ็มซีกันเนาะไม่บ่อยตัวเส้นเลยเด็กพี่ดีบาร์บี้แต่ส่วนใหญ่ดีเป็นน่ากับอามาเลยบ่เนาะพี่เป็นบ่อยตัวเส้นเด็กพี่เนี่ยเวลาเช่นโอเคป่ะอเซนเดพี่บีบ่เนาะโอเคป่ะเนาะอเซนเดพี่บีสโลชิ MC ก็နေပြီးတော့စတင်ပြီးတော့မေးပြီးတော့มาဖြစ်ပါတယ်အရင်ဦးဆုံးเนาะအရင်ဦးဆုံးညီမတွေဟာဘယ်သူမဆိုလူရဲလို့ဖြစ်လာပြီးဆိုလို့ရှိရင်ရီမန်းချက်ကိုစီရှိကြတယ်เนาะမာရေโอเคပါโอเคပါဒါဆိုလို့ရှိအမအနေနဲ့ကရောဆက်ဆက်စမောစီးပွားရေးမှာဘယ်လိုရွယ်ချက်နဲ့เนาะဝင်ရောက်ပြီးတော့လောက်ခဲ့တာလဲဘယ်လိုမျိုးချိတ်ဆက်ပြီးတော့မှစတဲ့ပြီးတော့ဗောနော် DCY ကိုလောက်ခဲ့တာလဲဆိုတော့အကြောင်းအရာလေးကိုဗောနော် live ထဲမှာကြည့်ရှုနေတဲ့သူကိုအနည်းငယ်လေးမျှဝေပေးပါအောင်ရှင်ဟုတ်ကဲ့ဗောနော်ကျမဆိုရင်ဒါ DCY ဆိုလောက်ကင်ခဲ့တာဆိုရင်ဒါကိုရဲဗောနော်ဒါဖိုင်ယွန်ကြိုင်လူကိုဒါပြောပြပေးပါဗောနော်ကျမဆိုရင်ဒါ DCY ကိုလောက်ကင်ခဲ့တာဆိုရင်ပြောမဆိုရင်ကျမအားဒါသူများနိုင်ငံမှာလောက်လာလာဆိုရင်ပေါ့နော်ဒါအနည်း20ကျော်သွားပြီဒါပေမဲ့20ကျော်သွားပြီကိုဘွားကိုပြောင်းလဲမှုမရှိဘူးပေါ့နော်ဘာလို့လဲဆိုတော့ကျမကသူများနိုင်ငံမှာလည်းတသက်လုံးမနေချင်ဘူးပေါ့နော်ကိုဘွားကိုမြန်မာပြည်မှာဆိုလည်းသူများလိုမျိုးချမ်းသာတဲ့မိသားစုတွေကမဟုတ်ဘူးဆိုတော့ပေါ့နော်ကိုပြန်သွားတဲ့ခါကြာလို့ရှိရင်ဒါကိုဘွားကိုပေါ့ပြောင်းလဲအောင်ပေါ့ပြောင်းလဲတဲ့အနေအထားမျိုးနဲ့ကိုကနေချင်တာပေါ့နော်အာတစ်ခါပြန်သွားလဲဒီလိုမျိုးပုံစံမျိုးပဲနောက်တစ်ခါလာလဲဒီလိုမျိုးပုံစံမျိုးပဲဆိုရင်ဒါကိုရဲ့မောင်နှမတွေကကိုယ့်ကိုပဲကြည့်နေတာပေါ့။နင်ထိုင်းတဲ့ကံမှာသွားတာဘာတွေတက်လို့နေတာလဲ။တစ်ခါပြန်လာလဲပြောင်းလဲမှုတွေမရှိလာဘူး။နှစ်ခါပြန်လာလဲပြောင်းလဲမှုတွေမရှိလာဘူးပေါ့နော်။အဲကျမကကိုယ့်ကိုစဉ်းစားတာပေါ့။ငါထိုင်းတဲ့ကံမှာသွားပြီးငါဘာတွေလုပ်နေတာလဲ။နှစ်20တောင်ကျော်သွားပြီပေါ့နော်။အသက်တွေကကြီးလာတယ်ပေါ့နော်။ဒါမိသားစုနေတဲ့ဖြစ်လာတယ်။ကိုရဲ့မိဘတွေဆိုတာလဲဒါမရှိကြတော့ဘူးပေါ့နော်။ဒါကိုရဲ့မိသားစုကိုရဲ့မောင်နှမတွေလောက်ပဲကြံတော့တယ်။ငါဒီလိုမျိုးပဲနေသွားမယ်ဆိုရင်ပေါ့နော်ငါဘွားကပြောင်းလဲမှုမရှိဘူးဆိုပြီးတော့ကိုယ်ခေါင်းထဲမှာအတွေ့တစ်ခုဝင်လာပြီးတော့ပေါ့နော်ကျမနေနေတာဒီဆက်ဆက်မော်စီးပွားရေးမှာလောက်ခဲ့တာဖြစ်တယ်ပေါ့နော်ဒါပြောင်းမယ်ဆိုရင်နေစာလာကစားဘွားမှာလောက်ခဲ့တဲ့နှစ်တွေကလည်းအနည်း20ကျော်ဘာလို့လဲဆိုတော့ပေါ့နော်ကိုယ်လောက်ခဲ့တာဒီနေစာလာကစားဘွားမှာဆိုရင်တအားပဲဟိုသူများနေပေါ့နော်တနင်္ဂနွေအလောက်ပိတ်တယ်ကျမမနာဘူးဘာလို့လဲဆိုတော့ကိုယ်ကသူများလိုမျိုးပြောင်းလဲစီချင်တယ်ပေါ့သူများတွေထိုင်းနိုင်ငံမှာလာတာအစီအနေပြေကြတယ်အိမ်တွေစောင့်နိုင်ကြတယ်ကားတွေဝယ်နိုင်တယ်ပေါ့နော်ကျမကအိမ်လည်းမစောင့်နိုင်တဲ့ဖြင့်ကားတွေဆိုတာတော့ဝယ်တာကြောင့်ပေါ့နော်ကိုယ့်ကိုပြောင်းလဲချင်တယ်သူများအလုပ်ပိတ်ရမှဆိုလဲမနာဘူးတကြံအလုပ်ပိတ်ရတဲ့ဆိုသူများတွေနားကြတယ်ဆိုရင်ကျမကနားလားဆိုမနာဘူးဘာဖြစ်လို့ဆိုတော့ကိုယ့်ဘွားကိုပြောင်းလဲစီချင်လို့ပေါ့နော်ပြောင်းလဲစီချင်လို့စူးစမ်းတယ်စူးစမ်းတဲ့လောက်လဲကိုယ့်ဘွားကပြောင်းလဲမှုမရှိခဲ့ဘူးပေါ့နော်ဒါကြောင့်မို့စဉ်းစားတယ်ငါတော့
ดีโลมีบ้านนี่ตัวเองดีโลเป็นตัวนี่แบบตุ้มยานี่ซาลากาซาบัวเนี่ยแบบก็บัวก็เปียงเลยมั้งพ่อผู้สูบเราด้วยเนี่ยดีก็บัวก็โต๊ะเด็กเปียงเลยแม่คุยแล้วผู้ชายนี่แกรับวะเนาะถ้าเป็นมาเราดีซีบัวมาด้วยแล้วข้าจะว่าจะมากระยันนี่มากังกังเนี่ยพารู้เลยสุดวะเนาะนี่เนี่ยเงี้ยด้วยมาเอาเมียงแกรับพี่เลยวะเนาะมาพี่ก็ดีก้ากาดีโลมีเอาเมียงบัวกาดีก้ากูมาโจ้ซาเฉินเซซีบัวไปพารู้เลยสุดวะจะมาตุ้มยานี่แกมาเหนี่ยแกรับเนี่ยเนี่ยเสียโจ้ตัวดีโลมีนี่แน่ๆด้วยเนี่ยเอามีเมซูราโกโกแล้วกูยงจีมูอซ่าแล้วสู้กูดีซีบอยตะคู่มาเล่าเหมือนสู้ยงจีมูใต้ไม่สิวบาลุเลยสู้แล้วเนาะดีฟุตบอลออนไลน์ปุ๊บมาสู้แล้วดาเล่นเงินเนี่ยเยอะแยะเลยเนาะโหกูอ่ะเล่าตาเลยสิงกูเล่นตัวมาล่ะไอ้เหมือนสู้สู้อ่ะดีเลยปะเนาะだจังโกโกไรก็เลยซินซ่าเลยซินซ่าไปแล้วมาดีซีบอยอยู่เอามีไหนล่ะเอามีไหนล่ะกูก็ซินซ่าแล้วปะเนาะだท้ายไหนกันมาหนีแล้วสู้แล้ว20ล่ะจ่อทวบิสู้แล้วดาก็ซินซ่าปั่นกวนเนาะสิดาปะအာကိုလည်းလေးလာတယ်ပြီးလို့ဆိုရင်သူများတွေအစိတ်ကဘလို့လောက်သွားတာလဲဆိုတော့ကိုကိုတိုင်ကလေးလာပြီးတော့မှဒီစီးပွားရေးကိုဆုံးဖြတ်ပြီးလောက်ခဲ့တာဖြစ်တယ်ပေါ့နော်ဒါကြောင့်မို့တာနှစ်နေငယ်အတွင်းမှာလဲအောင်မြင်ဘူးတော့ပေါ့နော်ဒါတလားကို5000ဘတ်ဆိုပြီးတော့ဝင်ငွေရခဲ့တာဖြစ်တယ်ပေါ့နော်ဟိုဟိုနော်လက်ရှိမှာဆိုရင်တလား5000ဘတ်ဝင်ငွေနဲ့ရက်တင်နေတဲ့အမတူဖြစ်တယ်အောင်မြင်နေပြီဖြစ်တယ်ရှက်ဘာကြောင့်လဲဆိုတော့သူကိုတိုင်နေစားမှာနော်ပြောသွားတဲ့အတိုင်းပဲ20နဲ့2နှစ်တောင်နေခဲ့တဲ့ဒါဆိုရင် live ချင်းမှာကြီးရှုနေကြတဲ့ဒူတွေနေစားမှာဒီကအမလိုမျိုးပဲ22နှစ်ကြတဲ့လူတွေရှိလားရှင်စာလေးတွေတစ်ချက်လောက်ရေးလာပေးမယ်မိတ်ဆွေတွေထိုင်းနိုင်ငံတို့မဟုတ်တခြားသောနိုင်ငံသားအသီးသီးတွေမှာเนาะသူများနေစာလကစာဝန်တန်းအုပ်တွေကိုလုံးလာခဲ့တာဘယ်နှနေလောက်ရှိပြီလဲเนาะစာလေးတွေရေးလာပေးကြမယ်သိထားတဲ့ဒီအမားလောက်တော့မကြသေးဘူးထင်တယ်เนาะဘာကြောင့်လဲဆိုတော့22နှစ်တောင်သူများနိုင်ငံမှာအခက်ခဲတွေများစွာနဲ့ကိုယ့်ရဲ့ရည်မှန်းချက်ပြည့်ဖို့ရန်အတွက်လာပြီးတော့စ조사တဲ့အကောင့်ထဲမဖော်နိုင်ခဲ့ဘူးနှစ်ဒေတာကြာသွားတယ်ရှင်ဒါကြောင့်မို့ success small size မှာဘယ်နှစ်လဲတနှစ်ကျော်လေးနဲ့အခုလိုမျိုးတစ်လောက်5000ပဲရအောင်လုံးလာနိုင်ခဲ့တာဖြစ်တယ်ရှင်အဲဒါကြောင့်မို့ live ထဲမှာကြီးရှုနေတဲ့ဒူတွေကလည်းစံနမူနာယူလို့ရတယ်ညီမတို့အားလုံးဟာနိုင်ငံသားရောက်ပြီးတော့မှကိုယ့်ရဲ့ရည်မှန်းချက်တွေအတွက်ကိုယ့်ရဲ့မိသားစုတွေအတွက်လာပြီးတော့မှလှုပ်ကြတယ်ဟုတ်တယ်နော်မအေးဒါဆိုလို့ရှိရင်ကိုကနေပြီးတော့ဘယ်နှစ်နှစ်တွေကြာပြီလဲဘာတွေရခဲ့ပြီလဲဘာတွေအကောင့်ထဲပေါ်ခဲ့ပြီလဲဆိုတာကိုပြန်ပြီးတော့မှစဉ်းစားဖို့လိုတယ်ဒါဒီမှဆိုလို့ရှိရင်အရန်ကန်ကောင်းတယ်နော်ဒီစီဝိုင်းနဲ့တွေ့တာအချိန်တိုလေးတွေ့မှတလောက်5000ပဲရအောင်စူးစမ်းလှုပ်ယူနိုင်ခဲ့တာဖြစ်တယ်ရှင်ဒါဆိုလို့ရှိရင်ဒီအမလှုပ်နိုင်တယ်ဆိုရင်နော်ညီမတို့ရော like ချက်မှကြီးရှုနေကြတဲ့ဒူတွေအားလုံးရောမလှုပ်နိုင်ဘူးလားရှင်လုံးနိုင်နေဆိုတာညီမယုံကြည်တယ်ရှင်เนาะဟုတ်ပြီဒါဆိုလို့ရှိရင်ဘာကြောင့်သူဒီစီဝိုင်းကိုလုံးရတာလဲဆိုရက်เนาะမေကွန်အဖြေလေးတိပြီးသွားပြီဆိုလို့ရှိရင်နောက်ထပ်เนาะမေကွန်တစ်ခုထပ်ပြီးတော့မေလို့ရသည်လားရှင်မကြီးရပါတယ်ရှင်မေလို့ဟုတ်ကဲ့ပါเนาะမေလို့ရတယ်ဆိုလို့ရှိရင် MC ကနေပြီးတော့အာမနာစနဲ့မေတော့မှာဖြစ်တယ်ဘာကြောင့်လဲဆိုတော့ဒီအစီအစဉ်မှာပဲမေးလို့ရတာဖြစ်တယ်เนาะအဲကြောင့်မို့ live ချဲမှာကြီးရှင်းနေတဲ့ဒူတွေကလည်းဒီထက်မကလူကြီးတွေများအောင်ဝါမုံပြီးတော့နှိုးစော်ပေးမယ်ဒီအစီအစဉ်ကဘယ်လောက်ရှိအရေးကြီးတာလဲဆိုတာကိုဒီစီးပွားရေးမှာလောက်တဲ့ဒူတိုင်းသိမှာဖြစ်ပါတယ်ရှင်အဲကြောင့်မို့ဘယ်လိုမေးခွန်းတွေကိုမေးပေးမှာလဲဆိုတာကိုရှင်းခုံနေပြီလားရှင်ဒါဆိုလို့ရှိရင် MC ကလည်းမေးပေးတော့မှာဖြစ်တယ်အဲ့တော့ဒုတိယမေးခွန်းအနေနဲ့ပေါ့နော်ညီမတို့ဒီဆက်ဆက်စမောဟာဘာစီဝိုင်းလဲဆိုတော့ marketing စီဝိုင်းဖြစ်တယ်เนาะမိုင်ဟုတ်ကဲ့ဒါဆိုလို့ရှိရင် marketing စီဝိုင်းကဘာလဲတော်တော်များများကသိချင်နေကြတယ်ဘာဖြစ်လဲဆိုတော့အခုဘယ်လိုပြောမလဲ online ဖြစ်မှာဆိုလို့ရှိရင်အရင်တုန်းကတော့ marketing ဆိုတာဘယ်ဟာဘယ်လိုဘယ်ဝါမှန်းမသိဘူးဒါမဲ့ဒီလို online ဖြစ်ဖို့အသုံးပြုပါများတဲ့အခါလူတွေကအမြင်ကျယ်လာတယ်အမြင်ကျေလာတာနဲ့အမြမားကင်းဆိုတာဘာလဲအဲလူတော်တော်များကဒီအတန်ကိုကြားဘူးတဲ့ဒါဆိုရင်တချို့တွေကကြတော့မားကင်းဆိုလို့ရှိရင်အရန်ကြောက်ဟမ်တရေတစေကြောက်တွေးတလူမျိုးပဲအရန်ကြောက်အထွက်ပြေးချင်တဲ့စိတ်ဖြစ်တဲ့အထိပေါ့နော်မလုံရဲဘူးမကင်ရဲဘူးအဲ့လိုမျိုးပေါ့အရန်ကြောက်ကြတယ်ဒါဆိုလို့ရှိရင်မားကင်းစီးပွားရေးကအဲ့လောက်ကြီးကြောက်ဖို့ကောင်းတာလားဒါဆိုရင်မားကင်းဟာဆက်ဆက်စမောမှာရှိနေတဲ့မားကင်းစီးပွားရေးကဘယ်လိုမျိုးလဲဘယ်လိုတွေလောက်ရတာလဲဆိုတော့ဒီကမှအနေနဲ့နည်းနည်းလေးပေါ့နော်မျှဝေပေးပါဦးရှင်။ဟုတ်ကဲ့ရှင်နော်။ချွတ်ရဆိုရင်ပေါ့နော်ဒါ marketing ဆိုရင်တအားနဲ့မှကြောက်ကြတယ်ပေါ့။ဟုတ်တယ်ရှင်မိုင်းနော်ကျမတို့အနေနဲ့ဒါလူတယောက်ကိုပေါ့နော်ပြောပြလိုက်မယ်မျှဝေလိုက်မယ်ဆိုပေါ့နော် marketing ဆိုလို့ကြားလိုက်တာနဲ့ပေါ့နော်တော်ပြီ။အဲ့လိုမျိုးလေးလာတယ်ပေါ့နော်ချွတ်ရဆိုရင်ပေါ့နော်
จ้าเดี๋ยวเราไม่เบียวตัวบีเอลมิวเลยเบียวลาเลยวะเนาะมาพิมพ์โน้ตเลยมาดีมกุเอลมิวจ้าสุดามากรีนี่อ่ะวะเนาะตัวมีมีอ่ะมีนี่มันอาดีมีมันนั่งกันมาตัวมีนั่งกันมาเลยทราบวะเนาะรามากรีนเอลูเรียตัวมีมีอ่ะสีจ้าเลยวะเนาะมากรีนใช่ไหมมากรีนี่ตูเลยวะเนาะมากรีนี่บ้านมากรีนสีบ้านสุดามีอาจีสีจ้าเลยวะเนาะแต่แม่ตะคุนเนี่ยตะคุกะมาตูจ้าวเอาเดี๋ยววันนั้นพี่รู้สินะนิสเนี่ยเรามาดูวันนั้นเราจะมาดูเสร็จสมองกันนิสเนี่ยก็ยันเนี่ยมาเลือกกูเลยยันเนี่ยมาเลยเลือกแล้ววันนั้นเส้นพี่เราวันนั้นว่าเราเลยสุดจะมาดูยันนิสเนี่ยต้องพี่สีเลือดวันนั้นเนี่ยอะไรพี่เอาตรงไหนอยู่เนี่ยจ้ะสีว่าเลือกคนยาละวันนั้นโอ้โหยังกลางเลยว่าเราเลยสุดจะมาดูนิสเนี่ยวันนั้นจ้ะไอ้มันนี่นะตัวได้ไหมโมลี่ตัวไม่ได้จ้าละสิตัวลงกันตัวได้จ้าละเอาเดี๋ยวมาอาจารย์วันนั้นจะมาดูจ้ะไอ้พี่มาเลยตัวได้สีหัวโตหน้าวันนั้นไอ้เนี่ยมาเวทโตไม่เนี่ยโอ้จะมาโดนเนี่ยนะไอ้เบี้ยมาเวทมาโตไม่เนี่ยจะมาโดนดิเสสมองกูมีมาเวทโตไล่ด่านเนี่ยนะสีวายเลวคุณยาตัวบีไอ้ยันมาก้าวหน้าบ่เนาะพี่รู้สิจะมาโดนเนี่ยสิโตนะจ๊ะยี่ชั่วไหมตัวเต็มไหมบ่เนาะมีน่าเต็มไหมบ่ดิพี่สีเลยเนี่ยสิโตเนี่ยสิโตจะมาโดนเบี้ยมาดิเวทโตนี่จะมาดูดูบ่เนาะไอ้เนี่ยเลยพี่เอาหน้าด่าเสสมองกูมีมาเวทโตไล่ด่านเนี่ยนะสีวายเลวคุณยาตัวไม่สวยมาก้าวหน้าสิยันมาก้าวเนี่ยเนาะอาจารย์บอกไอ้เนี่ยเลยโอ้กว่าตีโบโลระวะนะอาช่วยเจ้าสิมาร์กเรนโซยังนั่งมาเจ้าเลยมาร์กเรนตันจ้าระนะทับยี่ชิ้นเสร็จแล้วสี่จ้าระวะนะอาจารย์อันนี้ก้าก้าโคโค่ดังก้ายินส่งลีลามาร์กเรนจินตูบีไม่วะนะแต่ไม่เล่าส่งเจดีกว่าช้าระวะนะนี่สิเนี่ยเรศรามตูบูวะนะอะไรเรื่องโคโค่ดังก้าตียามาพี่เรศินอาจารย์บอกจะมาโดนเนี่ยยินส่งโคก้าโคโค่ดังลีลาจิเม่ไปโลเล่าว่าด่าเลยนี่สิเนี่ยเรียกเก้าเอล่ะเล่าว่าด่าเลยกูว่าล่ะด่าเรื่องกูว่ายินส่งตีดามาระนี่มาร์กเรนมากูว่าเล่าว่าเซนบีมาบอအားတို့ချိုးရကြောက်စင်တေကိုကိုတိုင်းမလေးလာဘူးကိုကိုတိုင်းလဲနားမထောင်ဘူးသူများပြောစကားပဲနားထောင်ပြီးတော့မာကတ်တင်းဆိုတာအတန်ကြားတာနဲ့ထပ်ပြေးချင်းစိတ်ရှိတယ်ပေါ့နော်အဲ့လိုမျိုးကိုကိုတိုင်းကအဲ့လိုမျိုးလေးမတွေးပဲနဲ့အာကိုအောင်နောက်တဲမှာသူများဘလို့တွေအစားကလောက်သွားကြတယ်အစေကလူတွေဘလို့လောက်သွားတာဆိုတာကိုကိုတိုင်းကတေချလေးလာပြီးလောက်ကြည့်မှတာသာကိုကမာကတ်တင်းကဘာဘေးအစားကောင်းလဲဘေးအတွက်ကောင်းလဲဆိုတာကိုကသိမှဖြစ်တယ်ပေါ့နော်ဟုတ်ကဲ့ပါโอ้โหမိကုန်းလေးတွေအဖြေလေးမကောင်းလားရှင်เนาะအရန်ကောင်းတဲ့တိတ်ချတဲ့ဒီအမပြောသလိုမျိုးပဲမားကတ်တင်းဆိုတာဒါလူတွေကအတန်ကြားရုံနဲ့ဘာဘယ်ဟာဘယ်ဟာမှမသိသေးဘူးเนาะမားကတ်တင်းလို့အတန်ကြားလိုက်ပြီဆိုတာနဲ့ဗာလဲမလုပ်ချင်တော့ဘူးတော်ပြီအဲဘိုင်ဘိုင်ဆိုပြီးသူကလှုပ်လိုက်တယ်အဲ့လိုမျိုးတွေရှိတယ်ဒါဆိုလို့ရှင်ဒီနေ့ဒီမရှင်ပြပေးသွားသလိုမျိုးပဲမိတ်ဆွေတွေနားလဲလိုက်လားရှင်မားကတ်ဆိုတာကိုနေ့စဉ်သုံးတဲ့ပစ္စည်းဆက်ဆက်သမောမားကတ်တင်းနီးစနစ်အရန်လွယ်ကူတဲ့လောက်ရတာအရန်ရိုးရှင်းနေရှင်ကိုနေ့စဉ်နေ့စဉ်သွားတိုက်မဲ့ရေချုံမဲ့မျက်နှာတက်မဲ့စားတဲ့ဒီပစ္စည်းတွေကိုပဲနေရာကလေးပြောင်းသုံးမယ်အာညီမတို့ကဒါမဖြစ်မနေသုံးနေရတဲ့ပစ္စည်းတွေဟုတ်လားကိုတက်တက်နဲ့တကူသုံးလာတာဘာမှလည်းအကျိုးခံစားခွင့်မရှိဘူးကြမ်းလို့မားကတ်ဒီဆက်ဆက်သမောစီးပွားရေးမှာကိုကနေရာလေးပြောင်းသုံးပြီးတော့မှဝင်ဝင်ပြန်ပြီးတော့လှုပ်လို့ရမယ်စီးပွားရေးတွေပြန်ပြီးတော့မှလှုပ်လို့ရမယ်ဆိုလို့ရှင်မကောင်းဘူးလားဒါဆိုလို့ရှင်မားကတ်ကဘာလဲတကူကြည့်နေတဲ့ live ထဲမှာကြည့်နေတဲ့သူတွေကရောနားလဲသဘောပေါက်လိုက်ပြီလားရှင်မားကတ်ဆိုတာဘာလဲဆိုတာကိုသိရှိနားလဲလိုက်ပြီလားရှင်သိရှိနားလဲလိုက်ပြီဆိုလို့ရှင်နားလဲပါပြီဆိုပြီးတော့ comment လေးတွေยีลาไปแค่โลยาดิชิเนาะน้ําไม่ได้ปุ๊โซโลชินแหละอายุนี้ไซไปแล้วเตเตชาดิน้าถองไปมั้ยชินเนาะบาจอกแลดีเมโกงอ่ะมาร์เก็ตซีบายมาลงนี่ตะเนี่ยตีอ่ะแม้อาญาดิဖြစ်ပါတယ်อาจารย์มโนอายุมากองเนี่ยด่าตุเตยเมโกงဖြစ်တယ်ป้อเนาะด่าโซโลชินနောက်ถัดตะเตยเมี่ยวเมโกงนี่เนี่ยบาเมโกงนี่ဖြစ်มะเลยเนาะရှင်คงနေจ๋าดิล่ะရှင်နော်ဗာမေးခွန်းတွေဖြစ်မလဲ။နော်မိတ်ဆွေတို့ကရောဘယ်လိုမေးခွန်းတွေကိုဒါသိချင်ကြလဲဆိုတာကိုလည်း comment မှာရေးလာပေးခဲ့လို့ရတယ်။နော်ဘယ်လိုမေးခွန်းတွေကိုသိချင်ကြတာလဲ။ကျွန်တော်တို့ကျမတို့ရအလုံးလုံးနေတဲ့အဒီစီဝိုင်းမှာလုပ်နေတဲ့ဘယ်လိုမျိုးတွေကြုံတွေ့နေတာလဲစသဖြင့်ပေါ့နော်။ဒါ comment မှာလည်းရေးလာပေးခဲ့လို့ရပါတယ်ရှင်နော်။ဒါတော်တော်များများကတော့နားလည်သွားပြီ။ဒါဆိုရင်တတ္တမေးခွန်းကို MC ကဒီအမချော်ချော်လေးကိုမေးပေးမယ်ရှင်။ဒါဆိုတတ္တမေးခွန်းကဘာဖြစ်မလဲဆိုတာကိုသိချင်နေပြီလားသိချင်ပြီဆိုလို့ရှိရင်မေးပေးမယ်เนาะတက်ပြမေးခွန်းကကြတော့တဲ့ဒါတော်တော်များများမေးတဲ့မေးခွန်းကို MC ကနေပြီးတော့ယူလာပေးတာဖြစ်တယ်เนาะဒီမေးခွန်းတွေကလည်းမိတ်ဆွေတွေသိချင်မယ်လို့ယုံကြည်ပါတယ်ရှင်တက်ပြမေးခွန်းကကြတော့ဒီစီးပွားရေးကခဏတော့မှပြောတဲ့မာကတ်တင်းလူတွေတော်တော်များကြောက်ကြတော့ဗောနော်အဲ့တော့ဒီစီးပွားရေးကလူခေါ်နိုင်မှပတ်စံရမှာလားဈေးတွေကိုလိုက်ပြီးတော့မှရောင်းနိုင်မှပတ်စံရမှာလို့ပတ်စံရမှာလားလို့ပေါ့နော်လူတွေကမေးနေကြတယ်တီးရဒီမေးခွန်းကိုအရန်သိချင်နေတယ်ပေါ့ဘာဖြစ်လဲဆိုတော့တချို့တွေကဈေးရောက်တာဝါသနာမပါတဲ့သူတွေရှိတယ်ဘယ်လိုပြောမလဲလူခေါ်ရတာပေါ့ကြက
จ้าหนี้เดียวดีลูกมาขอชินะดูเดียวซาตะพี่บอกมีอะไรสิเดดาสุยินดิซีว่าอีกาลูกขอไหนมาประสานยาล่ะดาวมุสีดิไล่พี่รอยาวไหนมาประสานยามาลาสระกูดามานี่เนี่ยเนเน่เลยบอกเนาะเขียนไปบ่าวเช่นเออโอเคบอกเนาะดิซีว่าอีมาบอกเนาะอ่ะที่ช่วยเจ้าสิ่งพี่ว่าบอกสีย้อมย้อมมาลาพี่รู้สิบอกเนาะจะมาลูดาลูดียาวกูบอกเนาะดาเนี่ยเวบีลูไม่สบายเลยรู้สิบอกเนาะตัวเรียมีอะไรบอกเนาะสีย้อมย้อมมาลาพี่รู้สิบอกเนาะพี่รู้สิบลูดีมีมีขอไหนมาดิซีว่าอีลูลูยาลาบอกเนาะไอ้ไม่มีอะไรบอกเนาะทำไมมาจะมาลูนี่เนี่ยดาดิซีว่าอีกาเสียงไม่ยาละสวยยาเลยพอรู้สึกจะมารู้เสียงไม่สวยไม่ยามาบ่เนาะเสียงไม่ยาวเสียงน่ะวาดน่ะมาป่าวสุเลยไม่ยาวเว้นเลยยาละบ่เนาะกูกูได้งานนี่กูซาต้องมาบ่เนาะซาต้องมีรู้สิ่งน่ะพี่ออมสวยซาต้องดูเลยกูรู้มีบ่เนาะกูรู้มีว่าตู่เร่ลู่เลยสิมาบ่ช่วยเจ้าสิ่งน่ะพี่พี่สีเดียวบ่เนาะพี่มาเวทต้องนี่จ้าละไปเลยพี่มาเล่เวทต้องนี่ยามรู้จะมารู้ดีมาเวทต้องไม่สวยน่ะจะมารู้สีว่าเล่เล่คุณยามสวยมาเก่าละสิยังเก่าเนี่ยเออบ่เนาะยังนั่นมาเก่าเนี่ยบาลูเลยสวยจะมารู้เนื้อสินต้องพี่สีเดียวพี่มาเวทต้องยาเลยไอ้นี่มาต้องไม่สายจะมารู้ดีมาต้องไม่บ่เนาะพี่รู้สิบ่เนาะพี่มาเวทต้องนี่แหละจะมารู้ดีสีพี่มาสวยดีพี่สีเดียวกับไปดูเท่าด่าเลยสุดละจะมารู้บดีบ่เนาะดีมาสวยจะเสมาโกมีมาสวยด่าเสียวิ่งกูได้งานเท่าด่าเลยบ่เนาะดาเตียยาแกน้องยงจิมุแหละปิถ่าโลยาเลยบ่าสรอกปาตุกูเสียวงโกไรงาถอดลอดดาละปิสีเลยสุยดายงจิมุอปิสีปิรอกูอ่ะต้งโลยาเลยอปิมาสอบดูถอดลอดถอดดามาแลกูไม่ติบเวต้งนี่จ๋าดาไปเลยดาอธิกะกะเวต้งโลยาอีปิยอสุเรตบอมิวเนี่ยต้งนี่จ๋าบ่ดาแมต้งละในเฉยมาบ่เนาะยาแลสีดาไม่สีดาโกเรียไม่ติบเลยดาจังโมบดูถอดดามาแลไม่ติบดีมาสอยินดาเสียวงโกไรงาถอดดาเลยดาแมยงจิมุเตียยายกองนั้นสิดาเลยสุดีเนี่ยมาจมารู้เวต้องไล่มั้ยสุดาไม่กล้าล่ะยันไม่กล้าเนกูโกไรก็เลยดิปิสีเลยเวต้องแล้วสีบ่ให้เลิกขึ้นยาตะโหลบ่เนาะだแม้ลูกดิขอยามาล่ะสุบ่เนาะนี่ขอราแล้วတော့မဟုတ်ဘူးจมารู้နေစင်ต้องปิสีเลยโกโกไรซาต้องมั้ยซาต้องပြီးလို့စင်ဘောเนาะဒါကိုရဲ့ရလက်ထွက်လာလို့စင်ကိုရဲ့ပတ်ဝန်းကျင်ဘောเนาะအဒီပิสีလေးကအရင်မှကောင်းတယ်မျက်နှာလေးခွလင်းဆိုလဲအရင်ကောင်းတယ်ဘောเนาะပြီးလို့စင်ဒါစီးကြိုယောဂတွေအကြောက်ကဲ့ယောဒကတွေစီးလို့စင်တယ်ဒီမှာဆေးကအရင်မှကောင်းတဲ့ဆေးဝန်ကိုနိုင်ကထောက်လောက်တာတဲ့ဆိုရင်ကိုပြန်လဲပြီးတော့မြတ်ဝေဘေးယုံလေးပဲဘောเนาะသူတို့တွေကလည်းကြိုက်တယ်နှစ်တက်လို့ပြန်လုံးမယ်ဆိုရင်လဲဒါကကိုမှလည်းစီးပွားရေးတာဒနာပတ်ရတာဘောเนาะကိုလိုမျိုးစိတ်တူတဲ့လူမျိုးတွေကိုကိုကပြန်လဲပြီးတော့မြတ်ဝေဘေးရတာဖြစ်တယ်ဘောเนาะလူခေါ်ရတာလားพี่รู้สิญซีย้องอ่ะล่ะสรเอาไม่ห่อบ่เนาะだแม้เปลี่ยนแลเหมี่ยวเวบี้ยงเลยเว้ยซีย้องน่ะวาทนาป่ารู้สิย้องไว้ยะได้ซีย้องน่ะวาทนาไม่ป่าอู้สวยเลยบ่เนาะวินงวยนี่ก็นอกแต่6หลานน่ะไปได้ล่ะบ่เนาะだแม้ดีซีบัวเอ้ยมายังนำมากางเลยบ่เนาะตุ๊ญาหลุမျိုးตุ๊ญาคอมมูนิตี้มาเอ้ยตั๋วลุละตั๋วลุละได้คอมมูนิตี้มาร์เก็ตติ้งคอมมูนิตี้อะหมายจี้บ่เนาะซีย้องมาพี่รู้สิบ่เนาะหลุเมี้ยๆขอไหนมาปะสันนี่ยะได้สุบีตรุก็ไอ้မျိုးถิ่นเลยจ้ะบ่เนาะだแม้มาร์เก็ตติ้งจีบไว้ชิ้นตุกไปแม้ดําเมลောက်ไก่เจ็บบ่เนาะนี้สนิทชิ้นนี่กว่าซ้าได้สุดาลาพี่รอเปาะปะไปดาผิดเด้บ่เนาะโอเคบ่าเนาะโอ้โหอเมกุนเลยยังเนาะอภิเลยยังโหมากางเด้だโซเลยชิ้นไลฟ์แชร์มาเนาะจี้นี่จ้าเด้ดําเมสุดาอารมณ์ก็ยอน้าเลยตบอบ่าวไล่จ้าล่ะชิ้นดาညီမတို့ CY ကတော်တော်များမေးကြတာเนาะအခုဆိုလို့ရှိရင်ဒီမှာကနေပြီးတော့ဖြည့်ပြသွားတာဖြစ်တဲ့လူခေါ်နိုင်မှာပတ်ဆံရတာမဟုတ်ကလို့မျိုးဈေးတွေတအိမ်သက်တအိမ်စင်းတော့လိုက်ရောင်းနိုင်မှာပတ်ဆံရတဲ့ CY မျိုးလည်းမဟုတ်ဘူးရှင်။ဘာကြောင့်လဲဆိုတော့ကိုရထားတဲ့အခွင့်အလမ်းတွေကိုကိုလိုမျိုးပဲဘဝပြောင်းလဲခြင်းတဲ့သူတွေကိုလိုမျိုးပဲသိုးသက်ခြင်းတဲ့သူတွေအောင်မြင်ခြင်းတဲ့သူတွေညီမတို့ကရီမန်းချက်တူတဲ့သူကိုလိုက်ပြီးတော့ဒါအခွင့်အလမ်းမျှဝေပေးရတာဖြစ်တဲ့နာနောက်ထပ်ကြတော့ဈေးရောင်းရတာဆိုတော့ရောင်းချင်းတဲ့သူတွေရောင်းဝါသနာပါတယ်ဆိုရင်ရောင်းဝါသနာပါဘူးဆိုလို့ရှိရင်ရောင်းစရာမလိုဒါဥပမာညီမဆိုလို့ရှိရင်ဈေးရောင်းတော့ဝါသနာပါတယ်အကြောင်းလို့ဆက်ဆက်စမောထုတ်ကုန်ကဒါခဏတော့အမပြောတယ်လို့မျိုးပဲเนาะဒါအာမခံချက်တွေလည်းရှိတဲ့ဆရာဝန်ကိုယ်တိုင်လည်းထောက်လုပ်ထားတာဖြစ်တဲ့အတွက်ကြောင့်မလို့ယုံကြည်စိတ်ချစွာသုံးဆွဲလို့ရတယ်ရှင်အဲကြောင့်မလို့ကိုကနေပြီးတော့သုံးပြီးတော့ကောင်းတဲ့ဟာကိုပြန်ပြီးတော့မှမျှဝေတာရောင်းတာဝါသနာပါလို့ပြန်ပြီးတော့မှရောင်းတာဝါသနာမပါတဲ့လူတွေကကြတော့ရောင်းစရာလည်းမလိုဘူးဒါနေ့စဉ်သုံးတဲ့ပစ္စည်းတွေပြန်သုံးရင်းနဲ့ဒါစီးပွားရေးပြန်ပြီးတော့လုပ်လို့ရတာဖြစ်တယ်ဒါဆိုလို့ရှိရင်ဒီမေးခွန်းကိုရောမိတ်ဆွေတို့အနေနဲ့နားလည်ပြီလားရှင်တန်တရားစိတ်လေးတွေကင်းသွားပြီလားရှင်ဆက်ဆက်သမောစီးပွားရေးကဈေးရောင်းနိုင်မှာပတ်စံရမှာလားလူခေါ်နိုင်မှာပတ်စံနေရမှာလားလူတွေကိုလိုက်လိုက်လိုက်ပြီးတော့ခေါ်ရမှာလားအဲဒီမေးခွန်းတွေကိုရောတန်တရားလေးတွေရှင်းသွားပြီလားရှင်ဒီမေးခွန်းကိုသိရှင်းနေတဲ့ပြောရှိလားရှင်เนาะအာတန်တရားလေးတွေရှင်းနေဆိုလို့ရှိရင်နားလို့နားလည်လိုက်ကြရဲ့လား
น้าเลยเดี๋ยวสโลชินขอมาสาลีเดี๋ยวเชลาไปเมถ้าสูยน้าถ้าเมกุงกูถ้าบีโรมาดีกว่าอามาชิโชลีกูเมเบอออกมาพี่เดี๋ยวเช่พระเจ้าเลยสโลไอ้ยังกูมาติชเนี่ยเมกุงนี่กันยานี่เดี๋ยวเขาเรียกมาละกูเอาเมกุงยันตัวเอาเล่าเล่าดิเล่าเกล่าดิเดี๋ยวข้ามาสโลชินเนาะเมกุงนี่กันเราชิมาไปเขาเรียกเนาะอ๋อแต่ส่วนนอกจากเมกุนเนเปิลเมกุนอาจจะรอบาพิมเลยนอติชินเนวิลาติชินเนเรดที่ทำกันโนซอไปไหมลู่ยี่เดียวเอาตียาจอดว่าโนซอไปไหมเช่นนะโนซอไปไหมตียาพี่เราไหมวันยามยามเลยโนซอไปไหมพระเจ้าสกูติขาเรียกูตุ้มยามโอเปียมีเราเมียวีปีดาหาตากูโตตัวมีเวนะอาจารย์ลมยามยามเลยตลาดโนซอไปไหมเช่นนะโอเคแต่สรุปสินับไปตรงวิงวิโก้sorry นับไปตรงเมกุโก้น้าเลยตัวพี่สุยนับไปลิมเมกุโก้ตัวเมแต่สุยนับไปลิมเมกุโก้เพื่อว่าเส้นเด็ดพี่ลาชิมาเองโอเคป่ะสิโอเคป่ะนะแต่สรุปสินับไปลิมเมกุโก้ป่าเลสุโร่ที่ซีวายมาลูกอาจารย์โร่ซีวายลูกด่าแต่จู่ๆก็ซีวายลูกไม่รู้เปล่าไรพี่สรุปสิเป็นยังยิ่งเชื่อว่ายิ่งสงสัยจะมาการอเป็นยามาแต่โลจะมาการอเจ้าอุตเตนนัตเตนเป็นเนียโลจะโนการอพงยิ่งจะมาเบแต่เนียแค่ยาเรซาสโลชิอัตเตนเป็นยามาชิบูแต่สโลชิเซซสมอสีวายมาโลโลยาบามลาเอ้โลโลโลเตลาวซาเดพีตชูริกาเป็นยาเยชิมาชิลาพีเดตจามโลดีสีวายโกมาโลนายจาบุเชมาโลเยจาวเนาะจามโลแต่สโลชิดีเมโกตายบ่ไม่สุรุ่ยจงยาลาดิเรามาจีนี่จาได้ดูดีกายอเจ้าอตันปัญญาเป็นอตันนี่เคยาเลยน้อเสียแล้วเอาได้ดูดีสิล่ะเวียได้ดูดีสิล่ะเช่เป็นอตันนี่นี่เคยจาได้เลยสาวกก็แม่มาหนิมารีสิล่ะไปเคยลอยยาเลยหนิมากูได้เลยเจ้าชอบแต่ไม่นี่เคยได้ดูเดียวพี่เด็กแต่สรุปสิเจ้าปัญญาเยี่ยชิมชิวปัญญามาแต่ได้ดูกายอดีสิวายมาลอยลอยยาล่ะสุดเลยเมกุงกูแต่อามานี่เนี่ยพี่ไปบ้างเช่เออโอเคป่ะเนาะดีซีบอยมาลูกกาก็เมนเลยจ้าป่ะเนาะปัญญาตั้มมาลุโลย่าล่ะล่ะโอเคสิสกาปโยตั้มมาลุโลย่าล่ะสุ้ยดาจม้าโกไรก็เลยปัญญาไม่ตับป่ะสิบาลุเลยสรว่าจม้าโกไรก็ตုံดันไปออกให้ดาဖြစ်เลยสิโอ้โหตုံดันเนี่ยตုံดันเนี่ยตะล่อง5ตองไปย่างลุโลย่าดิเนาะเออဟုတ်တယ်ป่ะเนาะจม้าโกไรก็เลยตုံดันไปออกให้เลยป่ะเนาะ4ดันสุ้ยดาอสเลยป่ะเนาะจม้าโกไรอ่ะบาဖြစ်เลยสรว่าโหโกโกไรก็สาเยสาผักกะบาตะอามะเปียนเนมาลุเลยซอบ่เนาะจ้องนี่บ่ซูเวราเวบ่บ่เนาะดาอม้าดิจ้องนี่ดามาโกโกนะไอ้มาทะมิ้นแช่ไปเดทะมิ้นแช่ดาတော့แช่ไปตัดเดだแม้สาเยบ่สาผักบ่ซูตะอาเปียนเนจ้องนี่ดาตုံดำแม้นี่แก่เดบ่เนาะตုံดำแม้นี่ดาซูสาแจ่ละซูตะคาบ่แจ่กูเปียนดาเลยสาแจ่บ่ตะอาเปียนแก่เดだใบแม้ดิซีบอยมาซอบ่เนาะดาปัญญามาตัดเลยลุโลยะเดพี่รสิบ่เนาะยกชอมาสกาเปียวตัดมาล่ะสรว่าบ่ฮู้อดีกากะโกมาโจ้ซาฉินใสอ่องเงินเจ็ดสิรุซิงดีซีบอยมาลูกไก่รู้ยาเลยบาลุเลยสรว่าจม้าโกไรยาเลยอสากาดีโลမျိုးเปียวตัดล่ะสรไม่เปียวตัดกูอภเษีเนี่ยแหละเลาะโลไม่ตัดกูอภเษีเนี่ยแหละหนีโลไม่ตัดกูวะนะตาลูอะเมียเนี่ยเนี่ยมาสรอะยันมาจောက်เลยบาลุเลยสรตะหยอกแค่เวตังเงินจีนซิงแหละตะหยอก2หยอกอะเมียดันเดี๋ยวละเวตั้วละวะเนาะตูเมียเนี่ยตั้วละดาแล้วไม่จ่ายกูวะเนาะตังเงินจีนอภเษีเนี่ยแหละตั้วละดาไม่จ่ายกูซีเกลโลซินเนี่ยดาโกอมาเนี่ย200เวตั้วล่ะเบเบตั้วๆบ่เนาะโกอมาเนี่ยเวตั้วดาเนี่ยอภัสซีเนี่ยเนี่ยมาอย่างนั้นมาจောက်เลยบ่เนาะปองเต็มๆแล้วมาทาตัดกูสกาแล้วเมียๆดิโลမျိုးไม่เปาะตัดกูบ่รู้เลยสรว่าบ่เนาะโกโกไรก็ออมเงินชินเนี่ยโจ้ซ้าชินเนี่ยสรยิดีอัจฉินเลยดิโกอ่ะเปลี่ยนมาบ่ดาเลนี่เปลี่ยนมาล่ะจมารูอ่ะดิซีบัวเอมาออมเงินมาဖြစ်တယ်บ่รู้เลยสรว่าอดิกาอดิกาเฉ่บ่เนาะอดิกาก็โกอ่ะปัญญาตัดบ่ไม่รู้กูสกาเปาะตัดบ่ไม่รู้กูพี่พี่จีนน่ะเว้ยเบยอ่ะพี่พี่กูอ่ะตีนตั้วย่าล่ะบ่เนาะจม้ารออเปียมาบลาบเว้ยบวยย่าปัญญาตัดดิဖြစ်ပါစေอินจิเนียร์ดิဖြစ်နေပါစေบ่เนาะဒါဆက်ဆက်မော်စီးပွားရေးကိုလာလို့ဆိုရင်အကောလုံးကတုံညာနေစားတာဖြစ်တယ်ဆင်းပါပါလေဒါကြောင့်เนาะจม้าလည်းဒီစီးပွားရေးမှာအောင်မြင်ခြင်းလည်းဆိုရင်အဆက်ဆက်ရရအကောလုံးပြုပြင်ပြီးတော့ဗောเนาะဒါကိုကဒီစီးပွားရေးမှာတုံညာနေစားပြီးတော့လာလောက်ရတာဖြစ်တယ်ဆင်းစကားပြောတတ်မှပြီးတော့ဆင်းပညာတတ်မှဆိုတာကိုจม้ารอချို့တိကြောင့်ဆင်းจม้าสาละไม่ตัดกูพี่รู้สิหมดเนาะสึกาละเปียวไม่ตัดกูด่าดิไม่รู้กูอธิกะก็โกอ่ะยุ่งจีมุซีโบ조사ฉินใสซีโบเวโลเลยด่าဆိုရင်เนี่ยจม้าတို့ก็ออมเงินรู้ยะไปซินดิซีบวายมาโอเคป่ะโอ้โหอภิเลไม่กังล่ะชิเนาะอย่างโหมากังเนี่ยดิซีบวายมาปัญญาเยชิไม่รู้กูโหลเปียวไปตัวดาဖြစ်တယ်ตูโกนั้นก็แลจ้องโกต้งแท้เนี่ยหนีแค่ပြီးတော့มาအခုလိုမျိုးဆက်ဆက်စမောซีบวายมา
ปงยานเนี่ยสาบิโรตะลอง5ตองแม่ยาอ๋ออะเฉิงตัวนี้ด้วยมาโจซาลุ่ชูနိုင်แค่ดาဖြစ်ပါတယ်ရှင်။ဒါဆိုလို့ရှင်အခုခဏတော့ညီမမေးလိုက်တယ်။ကျောင်းနေဘယ်နဲ့တန်းနေရတာလဲဆိုတော့ရေးလာခဲ့ကြတယ်။တချို့တွေကတော့တက်တန်းနဲ့တန်း၊၆တန်းအဲ့လောက်ပဲရှိကြတယ်။ဒါဆိုလို့ရှင်သိချတယ်ရှင်။အခုခေါ်မန်းရေးလာတဲ့ဒူတိုင်းလူတိုင်းဟာဒီစီဝိုင်းမှာအောင်မြင်လို့ရပါတယ်လို့ပြောချင်ပါတယ်ရှင်။ဘာကြလဲဆိုတော့ပညာရေးချင်းမလိုဘူး။နော်ဘာကြလဲဆိုတော့ဒီမှာတပြေးပြေးနဲ့ကိုကတင်သွားလို့ရတယ်။နေစနစ်အရန်ကိုမှကောင်းတယ်ရှိတယ်เนาะနေစနစ်ကောင်းနေလဲရှိတာဖြစ်တဲ့ကြောင့်မို့နေစနစ်အတိုင်းကိုကလိုက်လို့သွားအပြင်မှာဆယ်တန်းပဲအောင်အောင်ဒီစီဝိုင်းမှာနေစနစ်အတိုင်းမလုံရင်မအောင်မြင်နိုင်ဘူးရှင်အဲကြောင့်မို့ပညာမတက်လဲနေစနစ်အတိုင်းလုံရင်အောင်မြင်နိုင်တယ်ဆိုတာကိုဒါပြောပြပေးသွားတာဖြစ်ပါတယ်ရှင်ဒါဆိုလို့ရှင်ဒီမဲခွန်းကိုရောသဘောကျနှစ်သက်တဲ့လူတွေရှိလားရှိတယ်ဆိုလို့ရှင်เนาะအသေးလေးတွေများများစသည့်ကားလေးတွေပို့လာပေးကြမယ်ရှင်ဒါဆိုရင် MC ကအချိန်မဆွဲပဲတဲ့နောက်ထပ်မဲခွန်းတစ်ခုကိုထပ်ပြီးတော့မှမေးပေးမှာဖြစ်ပါတယ်ရှင်เนาะဟာနောက်ထပ်မေးခွန်းကကြတော့ညီမတို့ဒီစီဝိုင်းမှာတော်တော်များကတိုင်းရင်းသားတွေရှိတယ်အမကြီးတိုင်းရင်းသားဘောင်းဆောင်လာပြီးတော့လုံနေတာဖြစ်တယ်အဲကြောင့်မို့ညီမကိုယ်တိုင်ကလည်းမွန်တိုင်းရင်းသားတယောက်ဖြစ်ပါတယ်မွန်တိုင်းရင်းသူပေါ့เนาะ live ထဲမှာကြည့်နေတဲ့သူကလည်းဘာတိုင်းရင်းသားတွေလဲဆိုတာကိုစာလေးတွေရေးလာပေးခဲ့လို့ရတယ်ရှင်เนาะအဲကြောင့်မို့သူများတွေမေးတာပေါ့တိုင်းရင်းသားတွေလုံလို့ရပါမလားသူတို့တွေကကြတော့တိုင်းရင်းသားတော်တော်များကစကားပြောတာမပီဘူးစကားတွေလည်းမပြောတတ်ဘူးဗမာစကားကိုကောင်းကောင်းမပြောတတ်ဘူးဒါဆိုရင်ဒီစီဝိုင်းမှာလုံလို့ရပါမလားတိုင်းရင်းသားတွေကရောအောင်မြင်နေတဲ့လူတွေရှိရဲ့လားဆိုတာကိုဒါအမအနေနဲ့ချက်တော့ဖြေပေးပါဦးရှင်အဲဟုတ်ကဲ့ပေါ့နော်ဒီစီးပွားရေးမှာပေါ့နော်လူတွေကမေးကြတယ်ပေါ့နော်တိုင်းရင်းသားတိုင်းရင်းသူတွေလုံလို့ရလားဒါပေမဲ့နော်အဲကျမတို့ကစကားပြောမတတ်ဘူးစကားညီမစကားလည်းပြီအောင်ပြောလို့မတတ်ဘူးဆိုပြီးတော့ပြောလာကြတဲ့သူတွေရှိတယ်ပေါ့နော်ဟုတ်ပါတယ်ရှင်စီးပွားရေးမှာဆိုရင်ဒါပေါ့နော်ရခိုင်တိုင်းရင်းသူတွေရှိမယ်အပြီးတော့ဆင်ပေါ့နော်ဒါအဲပေါ့အော့တိုင်းရင်းသူတွေပေါ့နော်ဒါပြီးတော့ဆင်ဒါတိုင်းရင်းသားပေါင်းစုံအများကြီးရှိတယ်ပေါ့နော်ဒါကျမတို့ဖတ်ရမှာဆိုရင်ဒါပေါ့နော်ကချင်တိုင်းရင်းသူလေးဗမာလိုတော့မှပြောလို့မတတ်ဘူးပေါ့နော်ဒါတချို့တွေဆိုရင်ဒါပြောရင်ပြောရင်နဲ့သူတို့ဘာသာစကားတွေထွက်သွားတယ်ပေါ့နော်ထွက်သွားတာမှာဒါပေမဲ့သူတို့ကအောင်မြင်ချင်တယ်လေအဓိကကအောင်မြင်ချင်ဖို့စီးဖို့ပဲရည်ကြီးတယ်ပေါ့နော်ဟုတ်တယ်ရှင်ဒီစီးပွားရေးမှာတိုင်းရင်းသားတွေအောင်မြင်လို့ရတာဆိုအများကြီးပဲဗမာစကားပြောမတတ်ပဲနဲ့လုံနေကြတဲ့တိုင်းရင်းသူတွေအများကြီးရှိတယ်ဒါရခိုင်တိုင်းရင်းသူတွေရှိမယ်ကျင်းတိုင်းသူတွေရှိမှာပေါ့နော်ဒါတောင်ကြီးစားနေဆိုရင်တချို့တွေဆိုရင်ဒါဗမာစကားလုံးဝပြောလို့မတတ်ဘူးဟုတ်တယ်ရှင်တောင်ကြီးစားစကားနဲ့ပြီးလို့ရှိရင်စားစကားဒီနှမျိုးတည်းသူတို့လောက်ကန်လို့ရတယ်ဒါကြောင့်မို့ဒီစီးပွားရေးမှာဘာသာစကားတက်မှလို့ဟိုဘာသာစကားမပြောတတ်တာတို့အဲ့ဒါတွေကိုခွဲခြားတာမရှိဘူးအဓိကကကိုယ်မှာစူးစားခြင်းစိတ်ရှိဖို့ပဲရည်ကြီးတယ်ဘာလို့လဲဆိုတော့ဒီစီးပွားရေးမှာတိုင်းရင်းသားပေါင်းစုံလောက်ပိုင်ခွင့်ရှိတယ်ဆင်အဲဆက်အဓိကကကိုကနီးစနစ်ကြကြလုပ်ဖို့ပဲရည်ကြီးတယ်ပေါ့နော်အဲပြောမယ်ဆိုရင်ကိုကစာရေးလို့မတက်လဲလုပ်လို့ရတယ်အဓိကကိုအတန်လေးပို့ပြီးတော့လဲလုပ်ပေးလို့ရတယ်ဘာလို့လဲဆိုတော့နော်အဓိကကကိုမှစူးစမ်းစဉ်းစားရှိနေဖို့ပဲလိုရည်ကြီးတယ်ပေါ့နော်ကိုစိတ်မှာသွားနေတဲ့ခေါင်းဆောင်တွေခေါင်းဆောင်တွေကလည်းပေါ့နော်ဗမာစကားတက်လို့လှုပ်လာတာပေါ့နော်ဗမာစကားမတက်ဘူးပြပြချင်းနဲ့ပဲတင်ယူသွားရတာဖြစ်တယ်ပေါ့နော်အဓိကကကိုကတင်ယူမှုကောင်းလို့ဆိုရင်ဘေးမရမဆိုအောင်မြင်နိုင်တာဖြစ်တယ်ဆင်ကိုကိုတိုင်ကမတည်ဘူးမလေးလာဘူးဆိုရင်ဘယ်အရာမှလုံးလို့မရဘူးဒီနေရာပဲနေစားဖို့မှာပဲပုံမှန်လေးသွားနေမှာဖြစ်တယ်ပေါ့နော်အဓိကကကျမတို့ကလေးလာတည်ယူပြီးတော့ပြောသွားဆိုသွားမယ်ဆိုရင်ဒါအကောလုံးကတက်လာမှာဖြစ်တယ်ပေါ့နော်တချို့တွေဆိုရင်ဗမာစကားဗမာစာတော်လည်းရေးမတက်တဲ့ပြင်ဗမာကိုလည်းပြတာဘယ်တကွညာတကွသွားနေကြတာပေါ့နော်ဒီလိုလူတွေတော့အောင်မြင်နိုင်တယ်ဆိုရင်ဒါကျမတို့ဒါဒီလိုက်ဆိုမှာစီးတည်တဲ့အဲလူတွေလည်းဆိုရင်လည်းပေါ့နော်ဒါမဲဆွေတို့လည်းပေါ့နော်လုံနိုင်မှာဖြစ်တယ်ပေါ့နော်အဓိကကစကားမတက်ဘူးမပြောပြဘူးဆိုပြီးတော့ကိုကမလုပ်ဘူးဆိုရင်ဘယ်တော့မှလည်းအောင်မြင်လာမှာမဟုတ်ဘူးပေါ့နော်ဟုတ်ပါတယ်နော်အဟိုးအရှမ်းကမကောင်းတယ်နော်ဖြေပေးသွားတာအာဒါဆိုလို့ရှိရင်ဒီ live ထဲမှာချင်းရှိနေကြတဲ့သူတွေကရောဒီမေးခွန်းကိုဒါစိတ်ကျဉ်တဲ့မှုရှိရလားနားရောနားလဲသဘောပေါက်လိုက်ရလိုက်ရလားပေါ့နော်အာဘာဖြစ်လဲဆိုတော့ဒီထဲမှာညီမမေးလိုက်တဲ့ထဲမှာတိုင်းသားတဲ့အညာရှိတယ်ဥအာများသောအားဖြင့်ရခိုင်လူမျိုးတွေအများဆုံးတွေ့ရတယ်နော်ရခိုင်တွေပြောလို့ရှင်အာဘရောင်လူမျိုးတွေလည်းအများကြီးတွေ့ရတယ်လို့မျိုးကရင်အာနောက်ထပ်ပေါ့နော်ကရင်တွေအများကြီးတွေ့ရတယ်
โอ้โหดาดาซะโลชิซะซะซะมอซีวายมาญาตออาผิดกะจารอตายินดาดิลงนี่จาราผิดเดดาซออม่าเปียวตะโลမျိုးเวดาสกามะปีบูสกาเดเปียวมะตัดบูโซโลชินเลโกโกตะเพียเปียเนดาปิ่วเปลี่ยนปิรอมาเต็งอยู่ตวาโลยะเดเนาะตะเพียเปียเนโกกะบะมาสกาโกดาเปียวลาเดคามาโซโลชินเลปีลาเล่มเมบาเปียวซออะซะโซโลชินบะดูมาติติเตไม่เตฉาวูหอล่ะอาจารย์มรุกว่าตีนอยู่ตัวลงยะเดตะเปียๆเนี่ยเล่ลาตัวเองเนี่ยลงไก่ลงยะเดดีซีไว้มาแหละออมมีลงยะเดบาจောက်เลยสรอกญาติมารุซะซะสมอซีไว้มาเนาะออมมีดอดูฤทธิ์แท้มาဆိုလို့ရှင်เนาะตายินသားฤทธิ์ပဲဖြစ်တယ်กะยินလူမျိုးฤทธิ์เนาะปะอ้อလူမျိုးฤทธิ์มนလူမျိုးฤทธิ์เนาะไดมอนဖြစ်နေတဲ့ดูฤทธิ์บะมาฤทธิ์လည်းရှိပါတယ်ရှင်อาจารย์มรุอารมณ์อารมณ์ดีซีไว้มาดาตายินသားလူမျိုးบาดามายวยสกาเปียวတက်တီဖြစ်စေမတက်တီဖြစ်စေအဓိကကို့မှာစူးစမ်းရင်းနဲ့စိတ်အောင်မြင်ခြင်းနဲ့စိတ်ရှိတယ်ဆိုရင်ကို့ကိုတဖြည်းဖြည်းပြုတ်ပြင်သွားရင်းနဲ့အောင်မြင်လို့ရပါတယ်ရှင်နော်ဟုတ်ကဲ့ပါမိကုံးလေးကအရန်ကိုမှကောင်းပါတယ်ဒါဆိုရင်ညီမတို့နောက်ထပ်10မိနစ်ကြံသေးတယ်နော်10မိနစ်အချိန်ရတယ်ဒီ10မိနစ်အတော်သွင်းမှာမိတ်ဆွေတို့ကိုအဓိကကောင်းတဲ့အချက်တွေကိုပေးသွားမှာဖြစ်တယ်နားထောင်နိုင်သေးလားရှင်နော်နားထောင်နိုင်သေးလားရှင်နားထောင်နိုင်တယ်ဆိုလို့ရှိရင်အသေးလေးတွေပို့လာပေးကြမယ်နော်โอเคဒါဆိုလို့ရှိရင်နောက်ထပ်မေကွန်တစ်ခုကကြတော့အရန်ကောင်းတဲ့မေကွန်ဖြစ်တယ်။နောက်ထပ်ညီမတို့မေးပေးမဲ့မေကွန်ကနှစ်ခုပဲကြံတော့တယ်။ဒါဆိုရင်10မိနစ်အတွင်းမှာဒီမေကွန်နှစ်ခုကိုဖြေပေးသွားမှာဖြစ်ပါတယ်ရှင့်။ဒါဆိုရင်နောက်ထပ်မေကွန်တစ်ခုကကြတော့ဒီစီးဝါးရေးမှာပေါ့နော်။ဒါစလုပ်အစပေါ့အစပိုင်းမှာလုပ်တဲ့အခါမှာအခက်အခဲတွေအများကြီးကြုံတွေ့ရတယ်။ဒါဆိုလို့ရှိရင်အဲ့ဒီအခက်ခဲပြဿနာတွေကိုကျွန်မတို့ကဘယ်လိုမျိုးကြော်ဖြတ်ရမှာလဲ။ဟာဘယ်လိုမျိုးတွေကြော်ဖြတ်ပြီးတော့အောင်မြင်အောင်လုပ်ရမှာလဲဆိုတော့မိကုံးကိုလူတော်တော်များကသိချင်နေတယ်အမကြီး။ဘာကြောင့်လဲဆိုတော့လူတွေကစတင်ရမှာအရန်ကိုမှကြောက်ကြတယ်။ငါလုံလိုက်လို့ရှိရင်ဖြစ်ရောဖြစ်နိုင်ပါမလား။ငါကိုယ်တိုင်ကရောလုံရောလုံနိုင်ပါမလားပေါ့နော်။စတဲ့ဖြစ်အဲ့လိုမျိုးကြောက်စိတ်တွေနဲ့ဒါမွေးဖွားရှင်းတက်လာတဲ့အခါမှာဒီစည်းဝါးကိုတွေ့တော့သူတို့လုံနိုင်ပါမလား။အခက်ခဲတွေကိုဘယ်လိုမျိုးကြော်ဖြတ်ရမှာလဲဆိုတော့ဒါမေးနေကြတာဖြစ်တယ်ဒါဒီမေးကုန်းကဆိုအရန်နှမကောင်းတယ်ဒါဆိုရင်ဒီမေးကုန်းပေါ်မှာဒါအမအနေနဲ့ဘယ်လိုမျိုးဖြေချပေးရှင်လဲရှင်အဲဟုတ်ကဲ့ပေါ့နော်ကျမတို့ကစီးပွားရေးတစ်ခုလောက်တော့မယ်ဆိုရင်ဒါလူတိုင်းကပေါ့နော်အခက်ခဲတွေစီးကြတယ်ရှင်ဘယ်သူမဆိုပေါ့နော်ကျမတို့ကအစားလောက်တော့မယ်ဆိုရင်ဘယ်သူမှကြွန့်ကျင်တာမရှိပေါ့နော်ဟုတ်ပါရဲ့ရှင်စီးပွားရေးတစ်ခုမှကြွန့်ကျင်မှုကဘယ်သူမှမရှိဘူးဘယ်သူမှမလောက်တတ်ကြဘူးဒါမဲ့ကျမတို့ကတင်ယူလေးလာရတာဖြစ်တယ်ဆင်မှန်ပါတယ်ရှင်နော်ကိုကိုတိုင်ကလည်းပေါ့နော်ဒါဒီလိုမျိုးစီးပွားရေးမျိုးမှအတွေ့အကြုံလည်းမရှိဘူးအဲအခုပေါ့နော်ဒီစီးပွားရေးမှာအောင်မြင်သွားတဲ့ခေါင်းဆောင်တွေဆိုတာလည်းသူတို့လည်းဒီလိုမျိုးပဲနီးစနစ်နဲ့တင်တန်းတွေတက်ယူတယ်လေးလာတယ်တင်ယူတယ်လက်တွေ့လောက်တယ်ဒီလိုပဲအောင်မြင်သွားရတာဖြစ်တယ်ပေါ့နော်ဒါကြောင့်လို့ကျမတို့နေနေကလည်းအောင်မြင်ချင်တယ်ဆိုရင်ဒါဆေးကခေါင်းဆောင်တွေဘယ်လိုလောက်သွားလာလဲကျမတို့ကိုတိုင်ကကြည့်ပြီးပေါ့နော်သူတို့ကိုကြည့်မယ်ပြီးတော့ဆင်ကိုကိုတိုင်ကလည်းတင်ယူမယ်ပေါ့တင်ယူပြီးတော့လေးလာတင်ယူလက်တွေလောက်သွားမယ်ဆိုရင်ကျမတို့ကလည်းအောင်မြင်နိုင်တယ်ဒါကြောင့်မို့ကျမဒီအစမှစီးပွားရေးမှာစလုပ်တော့ဆိုရင်ခက်ခဲလားဆိုအရင်ကမှခက်ခဲတယ်ဘာလို့လဲဆိုတော့ဒီစီးပွားရေးမှာတင်ယူရတာဖြစ်တယ်တင်ယူလို့ဆိုရင်ရေးမှမယ်ပြီးလို့ဆိုရင်လက်တွေပြန်လုပ်ရတယ်အမေခက်ခဲရှိတာဆိုရင်ပေါ့နော်ကျမစာရေးရမှာတအားနဲ့မှပြင်းနေစေကျမရဲ့ upline ဆိုပြောတာပေါ့နော်အမစာနဲ့ရေးမှတာနော်အိုးအမဘောနော်ကျောင်းနေဘောတအားပြင်းနေကျောင်းနေဘောတအားပြင်းတာဘောနော်အခုကပြောမဆိုရင်သူငယ်တန်းကပြန်တက်နေရသလိုပဲစာတွေပြန်ပြီးတော့ရေးနေရတာဘောနော်ဘာဖြစ်လို့လဲဆိုတော့ရေးရလဲဒါမဲ့ရေးတယ်အခါကျောင်းစင်ကိုကမရေးချင်ဘူးပြစ်ထားလိုက်ရင်နောက်တော့ပြန်ရေးရတာပဲလေဘာလို့လဲဆိုတော့ကိုကဒီစီးပွားရေးမှာရေးမှတင်ယူနိုင်မှလားကိုကအောင်မြင်တာဖြစ်တယ်ဘောနော်ကိုကနေစားလာကစားဘောမှာဘလောက်ပဲပြင်းနေပါစေဒီစီးပွားရေးမှာကိုကကျိုးစားနိုင်မှာတည်ယူလေးလာလက်တွေလောက်နိုင်မှာကိုကအောင်မြင်နိုင်တယ်လေဒါကြောင့်မို့စာရေးပြီးလဲကျမရေးရတယ်ရေးမှတ်တယ်ကိုကိုတိုင်လည်းတည်ယူလဲကိုကိုတိုင်လည်းပွဲခန်းထားလေဆိုရတာအဆက်မပြတ်ပါတော့ကျမဒီစီးပွားရေးမှာတစ်နှစ်ကျော်ကျော်လောက်လာတယ်ပေါ့နော်မတက်ကြတဲ့ပွဲဆိုတပွဲမှမရှိဘူးပွဲခန်းထားတိုင်းကိုအများရန်တက်တယ်ဒါရုံးနဲ့ကိုလည်းကိုကိုတိုင်သွားတယ်ဒီစနစ်တင်တိုင်းနဲ့စီလည်းပေါ့အများရန်သွားတယ်ကျမနေစားလာကစားပေါ့မှာလောက်လာတာပေါ့နော်ပွဲခန္ဓာတွေရှိတယ်ဆိုရင်ညခိုင်းကထွက်ပြီးလို့စင်တာပင်မခန္ဓာပေါ့နော်တညလုံးမအိပ်ဘူးစင်မိုးလေးဆိုလဲတာတင်းနန်းနဲ့သွားခဲ့တယ်ပေါ့နော်ဒါဟွိုင်းပွဲတစက်စက်ပွဲဆိုရင်လည်းပေါ့နော်ဒါညခိုင်း9နိုင်ထိုးထွက်ပြီးစင်သွားတယ်တနေ့ကုန်ပညာတင်ယူခဲ့တယ်တင်ယူတယ်ပြီးလို့စင်ညမိုးချော့တာအိမ်ကိုပြန်ရောက်မယ်ဆိုရင်ကျမတို့ကနေတဲ့နေရာကတအားနဲ့မှဝေးတယ်ပေါ့နော်ကားဆိုသုံးဆင်းအောင်စီးရတယ်ဒါလည်းဒီစီးပွားရေးကိုကိုကအောင်မြင်ချင်တော့ဆိုတာဒီအခက်ခဲတွေကိုကြော်ဖြတ်ခဲ့တယ်
่ยสวยบ่เนาะเอ้ยโก้นายโทรมาเปลี่ยนยาแล้วคายเจ้าสิ้น10นายก้าได้อ่ะไม่ซี้ดอกเนาะตัดสีเนี่ยเปลี่ยนอ่ะดาမျိုးนี่ซี้เลยบ่เนาะอสินๆเดี๋ยวမျိုးบ่เนาะตะนิ้งเนี่ยเอาไปสวยแล้วดาโกอ่ะญากันชินน่ะไอ้บาล่ะสุชุเลยสุไอ้เดี๋ยวนี่ไอ้เป็ดเลยบ่เนาะเดี๋ยวเราก็ออมินชินเนี่ยตัวเปียวตั่วจ้าတော့ขึ้นเลยสุแล้วบ่เนาะไม่ไอ้กูมะแน่สวยยงหมดล่ะแกสิญาสวยเลยญาตินี่สวยเลยซ้อๆเปลี่ยนอ่ะตัวไม่เปลี่ยนมูบาลุเลยสุတော့ตีนนั้นนี่อกอลงปีซี้กုံมาจมารุเปลี่ยนน่ะဖြစ်တယ်ไอ้ยาวสิอเมรัน9นายโทตะคายเจ้าสิบ่เนาะสนิทนี่ดิบาดิบ่เนาะพินี้ตินนานี่พ้องมิตินตินนานี่ဆိုရင်ဒါခေါင်းဆောင်นี่ปัญญาละตินไปเลยဆိုရင်จม้าတော့ก็ปัญญาหลูจินน่ะဆိုရင်เนาะลาแก่ได้ดิปัญญาโอ้ตินฉินโลบ่เนาะอလုတ်เป็ดล่ะဆိုไม่เป็ดหูญาไก่ถั่วล่ะပြီးလို့ဆိုရင်จม้าတော့ก็ลาแก่ได้บ่เนาะเอญาไก่ถั่วล่ะလို့ဆိုရင်ဒါมะแน่อလုတ်หลုတ်ပြီးလို့ဆိုရင်ยีชูโมชูมิลาแก่ได้ดาลาแก่ပြီးလို့ဆိုရင်ญาติဆိုရင်ดาตินนานပြီးလို့ဆိုရင်เปลี่ยนตัวได้ကိုကိုတိုင်ကစူးစမ်းနေတဲ့အချိန်မှာဆိုရင်အားလုံးကိုအာရုံစိုက်ပြီးတော့စူးစမ်းရတယ်။နေ့စားဘွားမှာလည်းမလိမ့်ဟန်အောင်ဒါစီးပွားရေးမှာလည်းမလိမ့်ဟန်အောင်ဆိုပြီးကျမတို့နေ့ဘက်ဆိုပညာသင်ယူခဲ့တယ်။ညဘက်ဆိုရင်အလုပ်ဆင်းတယ်။သူများလည်းမျိုးမနာဘူးမအဲ့ဘူးပေါ့နော်။ကိုကိုတိုင်လက်တွေ့စူးစမ်းတယ်လက်တွေ့ပြန်လုပ်တယ်ပြီးတော့ဆိုရင်ပညာတွေကိုလည်းအဆက်မပြတ်သင်ယူခဲ့တယ်ပေါ့နော်။ဒါကြောင့်မို့ကျမတို့အနေနဲ့ဒီစီးပွားရေးမှာပေါ့နော်ဒါအချိန်တိုတွေအောင်မြင်နိုင်တာဖြစ်တယ်ပေါ့နော်။အချို့ကြောင်ဆင်းကစီးပွားရေးတာလောက်တာပြီးလက်တွေ့တွေပြန်မလုပ်ဘူး။လက်တွေ့လည်းမတင်ယူဘူးဆိုတော့အချိန်ကြီးနှောက်နေနေတာဖြစ်တယ်။ကျမတို့ကဒီစီးပွားရေးမှာအောင်မြင်ခြင်းနဲ့သူဆိုရင်ဒါအချိန်တော်တော်တွင်းနဲ့အောင်မြင်ခြင်းနဲ့ဆိုရင်ကျမတို့ကိုယ်တိုင်လက်တွေ့လုပ်ပြီးလက်တွေ့စူးစမ်းရမှာဖြစ်တဲ့စဉ်ပဲကျမတို့ကစီးပွားရေးမှာအောင်မြင်ခြင်းနဲ့အခက်ခဲတွေမရှိဘူးဆိုတာဘယ်သူမှမရှိဘူး။အဓိကအခက်ခဲလေးတွေကိုကြော်ပြနိုင်မှလားကျမတို့ကအောင်မြင်မှုကိုအမြန်ရောက်နိုင်မှာဖြစ်တဲ့စဉ်။ဟုတ်ကဲ့ပါ။အိုဟိုးနော်အရန်ကမကောင်းတဲ့ဒါအဖြေကိုဖြေပေးသွားတာဖြစ်ပါတယ်ရှင်နော်။ဒါအစမှဆိုလို့ရှင်လူတန်းကတော့အခက်ခဲကိုစီရှိတယ်အဲ့ဒီအခက်ခဲကိုကကြောက်နေမယ်ဆိုလို့ရှိရင်တေချာတဲ့ကိုယ့်ရဲ့အိမ်မက်တွေကိုအကောင့်ထဲပေါ်နိုင်မှာမဟုတ်ဘူးအဲကြောင့်မလို့ဒါဒီအမကိုတိုင်ကလည်းစာလို့တဲ့ခါမှာအခက်ခဲတွေအများကြီးကြုံလာခဲ့တယ်သူကိုယ်ရဲ့အဲ့ဒီအခက်ခဲကိုသင်ယူမှုနဲ့ပြန်ပြီးတော့မှအစာထိုးပြီးတော့မှအောင်မြင်အောင်လုပ်ခဲ့တာဖြစ်တဲ့ကြောက်နေတယ်ဆိုလို့ရှိရင်ဘယ်ရမှာအော်ရလာမှာမဟုတ်ဘူးเนาะအဲကြောင့်မလို့ကိုကိုတိုင်ကနေပြီးတော့ဒီမှာဆိုစနစ်ကောင်းနေရှိတယ်တင်တန်းတယ်ဆိုလို့ရှိရင်လည်းမိတ်ဆွေတွေဒါဘယ်လိုပြောမလဲသိရှင်တဲ့အရာတွေသင်ယူရမယ့်အရာတွေမှာအများကြီးပဲအဲ့ဒီသင်တန်းတွေကိုတော့ကိုကပူးပေါင်းနိုင်အောင်စူးစမ်းပါအဲ့ဒီသင်တန်းမှာမိတ်ဆွေတွေအောင်မြင်နိုင်တဲ့เนาะပညာရက်တွေအများကြီးအများကြီးရှိပါတယ်ရှင်ဒီမှာကိုယ်တိုင်ကလည်းသူကိုယ်တိုင်လည်းမတော်သလိုအစပိုင်းမှာဆိုလဲကြောက်ခဲ့တဲ့သူကြဖြစ်တယ်သူကိုယ်တိုင်အဲ့လိုမျိုးသင်ယူမှုတွေကိုဇက်တိုက်လောက်သွားခဲ့တာတနစ်ကြော်လေးနဲ့အခုလိုမျိုးအောင်မြင်နေသူတယောက်ဖြစ်လာခဲ့တာဖြစ်တယ်ရှင်ဒါဆိုလို့ရှင်ညီမတို့စတင်ဖို့အတွက်ကြောက်ရွံ့နေတုန်းပဲလား live ထဲမှာကြည့်ရှုနေကြတဲ့သူတွေပေါ့နော်မိမိတို့ကိုယ်ကိုစတင်ဖို့အတွက်ကြောက်နေတယ်ဆိုလို့ရှင်သင်ယူမှုကိုညံ့များလောက်ပါရှင်ဒါဆိုလို့ရှင်ကိုယ့်ရဲ့ကြောက်စိတ်ကိုကြောက်စိတ်တွေကတဖြည်းဖြည်းနဲ့ပပျောက်သွားမှာဖြစ်ပါတယ်ရှင်เนาะဟုတ်ကဲ့ပါဒါဆိုလို့ရှိရင်ဒါစတဲ့ပုံရအတွက်ကြောက်နေကြတဲ့သူတွေအတွက်အဖြေလေးတွေရသွားပြီလားရှင်เนาะရသွားပြီဆိုလို့ရှိရင် MC နောက်ဆုံးမေးခွန်းနေနဲ့ဒီအမချော်ချော်လေးကိုဒါမေးပြီးတော့မှာဖြစ်ပါတယ်ရှင်เนาะဟုတ်ကဲ့ပါဒါဆိုလို့ရှိရင်ဒါနောက်ဆုံးမေးခွန်းနေနဲ့ဘာဖြစ်မလဲเนาะသိချင်တဲ့သူတွေရှိလားရှင်သိချင်တဲ့သူတွေဆိုလို့ရှိရင်เนาะအပယ်လေးတွေမြေများပို့လာပေးကြမယ်နော်အသေးလေးတွေမြေများပို့လာပေးကြမယ်ဒါဆိုရင် MC ကနေပြီးတော့နောက်ဆုံးမေးခွန်းနေနဲ့ဘာဖြစ်မလဲနော်ကိုကိုတိုင်းဒီလိုခက်ခဲတွေအများကြီးကြော်လာခဲ့ပြီးတော့မှဒီလိုတွေရလာခဲ့တယ်ဒါဆိုလို့ရှိရင်ညီမတို့နော်ဒီအမကိုတိုင်းပြောခဲ့တယ်သူကိုတိုင်းနေ့စားမှာ20နဲ့2နှစ်နေခဲ့တယ်ရှင်ဒါမဲ့ဆက်ဆက်စမောစီးပွားရေးမှာတစ်နှစ်နဲ့3လတစ်နှစ်နဲ့3လအချိန်တော်သွင်းမှာတလကို9ပေါင်းပဲရပြီးတော့မှနေစာလကစာသူများခိုင်းတဲ့အလုပ်ကိုလုံးဝလှည့်ကြည့်စရာမလိုအောင်အပီးပိုင်နားနိုင်ခဲ့တာဖြစ်တယ်။ဘာကြောင့်လဲဆက်ဆက်ဆုံးမှာလှုပ်ခဲလို့ဖြစ်တယ်။ဒါဆိုရင်သူအဲ့လိုမျိုးကိုယ်ဝမျိုးရအောင်เนาะကိုယ့်ရဲ့အချိန်လွတ်လပ်မှုတွေเนาะငွေကြေးလွတ်လပ်မှုအချိန်တွေကိုရရှိအောင်ဘယ်လိုမျိုးဒီစီးပွားရေးမှာစူးစမ်းခဲ့တာလဲเนาะဘယ်လိုမျိုးအောင်မြင်အောင်လောက်ခဲ့တာလေဆိုတော့မေးခွန်းနေလေဒါသိချင်နေကြမှာပဲနောက်ဆုံးနေနဲ့မိတ်ဆွေတို့ကိုဒါလီတာကြီးเนาะဒီအမားကနေပြီးတော့မှခွန်အားဖြစ်စီမဲ့စကားလေးတွေကိုပေးသွားမှာဖြစ်တယ်ရှင်ဒါကမိတ်ဆွေတို့ပြန်လဲအသုံးချဖို့ရန်အတွက်ဖြစ်တယ်ဒါဆိုလို့ရှိရင်ညီမတွေချိန်တိုလေးသွင်းมาပေါ့เนาะတလောက်9,000ပဲရအောင်ဒီအမအနေနဲ့ဘယ်လိုမျိုးကြော်ဖြတ်ပြီးတော့အောင်မြင်အောင်လောက်ခဲ့တာလေဆိုတော့မေးခွန်းကိုဒါ2မိနစ်လောက်ပေါ့เนาะဖြေပေးပါအောင်ရှင်အဟုတ်ကဲ့ပေါ့နော်ကျမကဒီစီးပွားရေးမှာဘာဖြစ်လို့အောင်မြင်အောင်လုပ်ခဲ့တာလဲဆိုရင်ကျမကနေ့စာလာကစားဘွားမှာလောက်လာတာဆိုရင်ဒါ20ကျော်သွားပြီပေါ့နော်20ကျော်သွားပြီဆိုရင်ကျမကပြန်
ก็มีมาบีบยาลูกเส้นเอซีเส้นเนื้อชิ้นเนาะเอซีเนื้อชิ้นเนี่ยส่วนจะมาดิลมีว่าเนื้อสาลากาดาบัวมาเล่าเนี่ยไม่ส่วนจะมาลูกาดิลมีว่าเอซีนี่ไหนบ้ามาละสิเนี่ยก็ยาเชิงกูเลยพยองเลยพยองสกูยาเชิงกูเลยกูได้เลยมาไปใส่นายบุแม่เนี่ยเนื้อสาลากาดาบัวมาแบบเมียนเล่าเนี่ยมาพี่เด็กบ้านเนาะแต่จำว่ากูได้ก็เลยละด้วยข้อเลยเดียวมีเราบ้านเนาะแต่จำมาเราดีเสสมามาบ้านเนาะยงจีมูพี่เนี่ยยงจีมูพี่เนี่ยกูได้กูเลยยงจีอะแม่กูยังเล่าในเรื่องนี้กูเลยยงจีไปด้วยสิจ้ะที่ยายกันน้องจูซาไปด้วยบ้านนั้นแต่กูยังพูดสีเลยเนี่ยแต่กูยังบ้านนั้นข้างซ้ายในเรื่องบ้านนั้นที่ยายกันน้องกูว่าจูซาไปเล่ากันเกลือแต่เนี่ยตัวดีมาบ้านนั้นแต่เนี่ยชอบตัวแต่เนี่ยตัวน่าตัวดีมาละแต่ละกูงาตัวแบบยาสีไปด้วยบ้านนั้นกูยังเนื้อสาระก็สาบว่ากูเลยน้าในน้าพี่เด็กบ้านนั้นจะมาเราว่าดีลมีอะไรอัดไม่ขอได้ไม่พยองเลยแกบุไปด้วยสิในบ้านนั้นกูยังตัวเขาเดี๋ยวแล้วมาพยองกูกว่านี่ซาลากาซาตัวเดียวไปตัวนี่ไม่สวยกูก็มีมาพี่พยองไว้เลยนี่ซาลากาซาบัวเป็นเล่าไหนมาพี่เลยสิจะมาดูว่าตุ้มยานไหนกับมันเนี่ยเสร็จจอร้องเล่าแค่บีบีพยองตัวเราสิเลยนี่ซาบัวเป็นเล่าชิ้นอะไรบ้างเล่าชิ้นบูบาลูซูจะมาดูพยองตัวยี่จะมาดูยามาสวยนะเล่าเล่ากายเล่าเวสีเลยจะมาดีเล่าดีไม่เล่าชิ้นอู้บาลูซูเล่าลากเกล้าเลยนี่เดี๋ยวเนี่ยเลยชิ้นบีบอนะแต่จะมุจะมาไม่เล่าชิ้นอู้น้าเช่นน้าพี่โลแต่จำว่าเสสมอยกลมดีกว่าน้อยจะมาในนี้ด่าโจซาพี่โลบอกแต่เนี่ยด้วยเอามีเงาพูดสิเดี๋ยวโจซาแค่รับพี่เด็กบอกน้อยแต่ดีเท่ามาไม่สวยด้วยเลยบอกเอามีเช่นเนี่ยสวยมันก็กูได้ก็เลยยงจีเซ่พี่เนี่ยที่ยายกันน้องโจซาพี่โลสองตัวไม่สวยด่าแต่เนี่ยรอดด้วยมาลูได้เอามีนายเนี่ยสิโอ้โหไอ้เชียงกูมาเก่าเนี่ยพี่ดีกูพี่ไปตัวละพี่เดี๋ยวเช่นน้อไปเจ้าเลยดีซีวายมากูก็เนี่ยไปโดนนี่จามาเนี่ยเด็กเป็นลูมิวเวจานี่เข้าไปสิดีซีวายมาไอ้เชียงตัวด้วยมาเลยเอามีลูยาเลยเป็นลูมิวเอามีลูยามาเลยตัวกูไรตาแอปไลน์นี่เปล่าไอ้เชียงเด็กไอ้พวกสิเนี่ยเล็ดด้วยปูบางไปโดนมาลูสองเคโลดีลูไอ้เชียงตัวด้วยมาตาตะล่องงาบางไปจ้าลูสองไหนเคล่ะพี่เดียวพี่ตาดีไอ้เชอดีก็นึกว่าจะกระจายรอตัวเปลี่ยนเลยบุเบชิดเนาะเดี๋ยวมาโบราณตัวขอเปลี่ยนเลยเด้แต่ยูอ่ะเปลี่ยนตัวไปโซลูชันเลยเด็กกันเด็กยี่ลูกมีเป็นแม่ไม่เลิกเชื่อลูกที่จะเสียสมอสีวายมาตัวขอเลยเปลี่ยนเลยไปรอกูยังกูไม่ใช่ไปเด็กแอปไลน์เลยนี่เปลี่ยนเลยกูมาชิดเพื่อสิ่งเนี่ยตัวแต่ละตัวไปรอยงจิมูอ่ะพี่เนี่ยเล่าละแค่ละตั้งเนี่ยตรงละไปเชื่อตั้งเราอ่ะเราไปยาวเล่าละแค่ละพี่เด็กเชื่อแต่โซลูชันไลฟ์สดเดี๋ยวมาจีชูนี่จ้าเด็กแต่ไม่ตาจะเว้นก็เลยก็ไม่สบายดูยงยงจีจีเนี่ยเล็ดตัวไปรอมาลูกสาวตัวบ้านเชื่อแต่โซดีมาอยากตลุ่มอยู่อารมณ์เลยยามไม่สุระเอ็มซียงจีวันเชื่อเนาะโอเคว่าแต่โซลูชันดีเนี่ยนี่มาเลยแต่ไม่ได้เนาะไม่ได้เนี่ยพี่ไปเด็กพี่ซีเซนไปกันนักการ์ดีเราเนี่ยไปปีสองมาไปเชื่อแต่จำเรากูลุ่มอยู่มาหมอไหนมาเป็นไหนไปเนาะตัวจงเนี่ยตัวลาบีรอมาพี่จะไปตัวเด็กนะมานี่ล่ะเอโก้เลยเจสุเตมาเรสโซเรซาลีเรจีลาเป็นเมชินอ่ะเอ็มซีกูเรียกเลยเอเจ้ามาเจสุเตมาเรชิโอเคป่ะดัสโซลูชันทีนี้ยี่มาเรียดัสเอาเมียนดูเย่เมียพี่ไปกันนะปีสองตัวอีพี่เดียวตัวจำลงไม่สุรุกันเลยดัสแต่เดียวพี่เดียวไอ้ยาเรโก้ติชินาเลไม่รู้นะติชินาเลไม่รู้เอ็มซียงจีบาร์เรชินอ่ะโอเคป่ะดัสโซลูชันยี่มาเรียดีไลฟ์กูมันมีไลเดดูโซลูชันน้าเป็ดมาทำมันไปรอมาเลยเวียวเลี้ยงลูกยาบาร์เลย